हेलो स्टूडेंट्स वेलकम टू जेके ट्यूटोरियल 9777 पिलामाने दशम श्रेणी ओडिया परीक्षार आंसर की को लक्ष्य कर एक नंबर एठारे ए सेट टी करछि ए बी सी डी सबुआंक क्वेश्चन प्रायतः समान थाए केवल नंबर गुड़िक अलग अच्छी तेज तुम क्वेश्चन देखिए तक मिल पार ए बी सी डी एटारे मुझे आंसर देछि ए सेट टी आंसर कराई तेज लक्ष्य कर वन अच्छी शिखर समीरर अर्थ कौन ताले ऑप्शन एठारे हम बी जहाँकि जलकणा धारण करिथिबा वायु। तो ऑप्शन 2 रे 2 नंबर अच्छी उत्कल माता चक्षु कहार प्रदर्शन रे उद्भासित ताले एठा केउंटी हबो ज्ञान विज्ञान रे मनला कि ज्ञान विज्ञान रे उद्भासित। सेपरि 3 नंबर शिवंग ठारू सिंहनाद मागिया पई प्रथमे किए कहिले प्रथमे कहिथिले किए सहदेव कहिथिले। 4 नंबर अच्छी भीम केउ दैत्य को मारी शिव को सहायता करथिले अश्लेषा दैत्य को मारी ऑप्शन सी हम। 5 नंबर अच्छी रावणर 2 मंत्री नाम कौन शुक सारण ऑप्शन सी। तब 6 नंबर अच्छी बुदबुद शब्दर अर्थ कौन बुदबुद शब्दर अर्थ ऑप्शन सी हम पानी फोटका। 7 नंबर अच्छी कहा आगमन रे अवनी निश्चल हो गला निशा आगमन रे ऑप्शन सी हम तुम सठिक उत्तर। तापर 8 नंबर देखिबो 8 नंबर लक्ष्य कर गलानी तो गला कथारे संगात केउ कवि लिखिछंती गलानी तो गला कथार संगात कवि सूर्य बलदेव रथ तेटी बलदेव रथ तुम ऑप्शन डी हेबो। 9 नंबर अच्छी किए माँ सीतांक शुभागमन को अपेक्षा करथिला बोली कुआ जायछि किए अपेक्षा करथिला अनुकंपा उषा तमसा तापसी तमसा नदी ऑप्शन सी हेबो। तापर 10 नंबर देख उषांक चरण कौन आहरण करे बोली वर्णना करा जायछि ज्योति आहरण करे ऑप्शन बी ज्योति आहरण करे। ऑप्शन बी ज्योति आहरण करे। तापर 11 नंबर देख केउंठारे झरणा सृष्टि करिबा कथा कवि कहिछंती ताले मरुपथरे ऑप्शन डी हेबो। तार 12 नंबर देख कौन करी भुवन सारा हसाइबा पई कुआ जायछि ताटे कौन करी अतीतर जीर्ण जीवन चिरी ऑप्शन ए तुमर ठीक हेबो। तापर 13 नंबर देख मन सुख पई सर्वस्वा माटी कौन देइछि नई समुद्र रे हस कथा देइछि दुख दड़मड़ी सहिबाकू मते पदरे दड़मड़ीर अर्थ कौन कठोर दरमला जंजाल बोझ तार एठारे ऑप्शन सी हो जंजाल। 15 नंबर देख 15 नंबर असहयोग आंदोलन रे कर्मी त्रुटि विच्युति को लक्ष्य करी लक्ष्मीकांत केउ लेखा प्रकाश पाइथिला ताले एठारे असहयोगीर आत्मकथा ऑप्शन डी टी हम ठीक। 16 नंबर देख केउंटी लक्ष्मीकांत रचना जहाँकि चटक चंद्रहास चंपू ऑप्शन सी टी हम ठीक। 17 नंबर देख वाद विसंवाद सत्वे पल्लीग्रामर नरनारी भितर जाति धर्म निर्विशेष कौन थाए ताले एठारे कौन थाए एक परिवारत्व ऑप्शन डी। 18 नंबर देख मनुष्य को सबुबले जुक्तिवादी जीव बोली कहिबा ठीक नुहे एथिपाई प्राबंधिक केउ कारण दर्शाइछंती ताले केउ कारण दर्शाइछंती एटारे ऑप्शन ए हे जीवो से बहु परिमाण रे गतानुगतिकतार दास ऑप्शन ए ठीक हेबो। तापर 19 नंबर देख सभ्यता और विज्ञान प्रबंधटी केउ पत्रिका प्रकाश पाइथिला ताले एठारे उत्कल साहित्य उत्कल दर्पण साहित्य चर्चा मुकुर ताले एठारे उत्कल साहित्य ऑप्शन ए ठीक हेबो। तापर 20 नंबर देख प्राबंधिक मतरे जड़ विज्ञान केते भाग रे विभक्त 2 भाग विभक्त ऑप्शन ए। तापर 21 नंबर देख फकीर मोहन परी जो माने ओडिया भाषा पे चिंता करथिले सेमानंकु कौन कुआ जाउतला सेमानंकु विप्लवी नेता रिंग लीडर और टीम लीडर ताले एठारे रिंग लीडर टा तुम ठीक हेबो। तापर 22 नंबर देख किए निजर मातृभाषा बंगला रे लेखिबा पई ओडिसा रे लेखिबा पई ओडिया रे लेखिबा छाड़ी देइथिले अन्नदा शंकर राय ऑप्शन सी। 23 नंबर देख विवेकानंद सन्यास ग्रहण करिबा परे केबे प्रथमे परिभ्रमण रे बाहरले 1886 ऑप्शन बी हो मनीष को न बदलई
କ'ଣ ଭାଙ୍ଗିବା ସହଜ ନୁହେଁ ବୋଲି ପ୍ରାବନ୍ଧିକ ଉଲ୍ଲେଖ କରିଛନ୍ତି? ପୁରୁଣା ସମାଜ। ଅପସନ୍ ଡି ହେଇଯିବ। ତାପରେ 25 ନମ୍ବର ଦେଖ, 25 ନମ୍ବର ହେଲା କେଉଁ ପତ୍ରିକାର ପ୍ରକାଶନ ବର୍ଷ ତ୍ରୁଟିଯୁକ୍ତ? ତାହେଲେ ଏଠାରେ ଉତ୍କଳ ସାହିତ୍ୟ, ଯାହାକି 1868। ଅପସନ୍ ବି। 26 ନମ୍ବର ଦେଖ, କେଉଁଟି ଗଙ୍ଗାଧରଙ୍କ ରଚନା ନୁହେଁ? ତାହା ହେଉଛି ବସନ୍ତ କୋକିଳ। ଅପସନ୍ ବି। 27 ନମ୍ବର ଦେଖ, 27 ନମ୍ବର ଗାଳ୍ପିକ କାଠଗଳ୍ପରେ କ'ଣ ଦେଖାଇବାକୁ ଚାହିଁଛନ୍ତି? ତାହେଲେ ଏଠି ଶିକ୍ଷିତ ମଣିଷର ଶଠତା ଓ ସ୍ୱାର୍ଥପରତା। ଅପସନ୍ ଏ ହେଇଯିବ ଠିକ୍। ତାପରେ 28 ନମ୍ବର ଦେଖ, ଶେଷରେ କାଠ ଚିରିବା ପାଇଁ କେତେ ମୂଲ୍ୟ ଦେବାକୁ ସ୍ଥିର ହୋଇଥିଲା? ତାହେଲେ ଏଠାରେ 3 ଟଙ୍କା 12 ଆଣା। ଅପସନ୍ ବି ହେଇଯିବ। ତାପରେ ରାଜେଶ୍ୱରୀ ଦେବୀ କେତେଜଣ ଯୋଦ୍ଧାଙ୍କୁ ନେଇ ସମ୍ମୁଖ ସମରକୁ ଯିବା ପାଇଁ ପ୍ରସ୍ତାବ ଦେଲେ? କେତେଜଣ ଯିବା ପାଇଁ? 12 ଜଣ। ଅପସନ୍ ବି। 30 ନମ୍ବର ପ୍ରଶ୍ନ ଦେଖ, ମୁଁ କଳିଙ୍ଗ ପ୍ରଜାଙ୍କ ପ୍ରଶଂସା ଶୁଣିବାକୁ ଏଠାକୁ ଡାକି ନାହିଁ, ଏକଥା କିଏ କହିଥିଲେ? ଅଶୋକ କହିଥିଲେ। ଅପସନ୍ ସି। 31 ହେଲା ବେଲ, ଅଶ୍ୱତ୍ଥ ଓ ବଟବୃକ୍ଷ ଗଳ୍ପର ଆରମ୍ଭରେ କେଉଁ ଗ୍ରନ୍ଥର ଉଦ୍ଧୃତ କରାଯାଇଛି? ତାହେଲେ ଏଠାରେ ଭାଗବତ। ଅପସନ୍ ଡି। ତାର 32 ନମ୍ବର ଦେଖ, ବୁଦ୍ଧ ଓ ମହାବୀର ଜିନ କେଉଁ ବୃକ୍ଷ ତଳେ ବସି ସିଦ୍ଧି ପାଇଥିଲେ? ଅଶ୍ୱତ୍ଥ ବୃକ୍ଷ ତଳେ। ତାପରେ 33 ନମ୍ବର ଦେଖିବ, କିଏ କଲମଟି ବିକ୍ରି କରି ଦେଇଥିବା କଥା ପଠିତ ଏକାଙ୍କିକାରେ କୁହାଯାଇଛି? ଯାହାକି ଅପସନ୍ ବି ପ୍ରୀତି। 34 ନମ୍ବର ଦେଖ, ମହାପାତ୍ର କାହା ଉଦ୍ଦେଶ୍ୟରେ କହିଲେ ଯେ ଭାରି କ୍ଷଣ ରାଗି ଠିକ୍ ତା ବୋଉ ପରି? ଏହା ହେଉଛି ବେବି। ଅପସନ୍ ବି। ତାପରେ ହେଲା 35 ନମ୍ବର ଦେଖ, ଚିହ୍ନିବେନି ନିଶ୍ଚେ ଚିହ୍ନିବେ, ରକ୍ତ କ'ଣ ରକ୍ତକୁ ଟାଣିବନି, ଏହା କାହାର ଉକ୍ତି ଥିଲା? ଏହା ଧର୍ମାମା। ଅପସନ୍ ସି। ତାପରେ 36 ନମ୍ବର ଦେଖ, ଯାହା ପରେ ଯେଉଁ ପଦ ରହିଲେ ବାକ୍ୟରେ ଭାବ ସୃଷ୍ଟି ରୂପେ ପ୍ରକାଶ ପାଇବ, ସେହି ପଦ ବିନ୍ୟାସକୁ କ'ଣ କୁହାଯାଏ? ସେହି ପଦ ବିନ୍ୟାସକୁ କ'ଣ କୁହାଯାଏ? ତାହେଲେ ଏଠାରେ ଆସକ୍ତି। ତାପରେ 37 ନମ୍ବର ଦେଖ, ଜେଜେ ଆସିଛନ୍ତି ଓ ଆମେ ସମସ୍ତେ ଖୁସି ଅଛୁ, ଏହା କେଉଁ ଧାରଣର ବାକ୍ୟ? ଏହା ହେଉଛି ଯୌଗିକ ବାକ୍ୟ। ତାପରେ 38 ନମ୍ବର ଦେଖ, ସତରେ ତମେ ଆସିଛ, ଏହା କେଉଁ ପ୍ରକାର ବାକ୍ୟ? ଏହା ହେଉଛି ବିସ୍ମୟ ସୂଚକ ବାକ୍ୟ। ଅପସନ୍ ଡି। ତାପରେ 39 ଦେଖ, ପବନର ପ୍ରତିକୂଳରେ ସାଇକେଲ ଚଲାଇବା କଷ୍ଟକର, ବାକ୍ୟଟି ସଂକ୍ଷେପଣ କାହା ଦ୍ୱାରା ହୋଇଛି? ଏହା ଉପସର୍ଗ ଦ୍ୱାରା ହୋଇଛି। ଅପସନ୍ ଡି। ଣତ୍ୱ ବିଧି କ'ଣ? ତାହେଲେ ଏଠାରେ ଣତ୍ୱ ବିଧି ହେଲା ଣ ସ୍ଥାନରେ ନ ହେବା। ଅପସନ୍ ବି ହେଇଯିବ ଠିକ୍। ତାପରେ 41 ହେଲା, ସାତ ପ୍ରତ୍ୟୟ ଯୁକ୍ତ ହେଲେ କ'ଣ ହୁଏ? ସ ହୁଏ ନାହିଁ, ଏଠାରେ ମୂର୍ଧନ୍ୟ ସ ହୁଏ, ଦନ୍ତ ସ ହୁଏ ନାହିଁ, ମୂର୍ଧନ୍ୟ ସ। ଅପସନ୍ ବି। କେଉଁଟି ଶୁଦ୍ଧ ପଦ? ତାହେଲେ ଏଠି ଶୁଦ୍ଧ ପଦ ହେଲା କିଏ? ଯାଜ୍ଞସେନୀ। ଅପସନ୍ ସି। ତଳଲିଖିତ ଶବ୍ଦକୁ କେଉଁଟି ଶୁଦ୍ଧ ରୂପ? ଯାହାକି ଗୋଲକ ବିହାରୀ। ଅପସନ୍ ବି। 44 ହେଲା, ଚୋଖୀ ରାଗର ଛନ୍ଦ ସମ୍ପର୍କରେ କେଉଁ ବାକ୍ୟଟି ଠିକ୍ ନୁହେଁ? ତାହେଲେ ଏଠି 4 ପଦରେ ଗୋଟିଏ ପଦ ହୁଏ। ଅପସନ୍ ଏ। ତାର 45 ନମ୍ବର ଦେଖ, ବରଜି ବରଷେ ଦେହେ ମାନସ, ବରଜି ବରଷେ ଅମେଧ୍ୟ ଗ୍ରାସ, ଏହା କେଉଁ ଅଳଙ୍କାରର ଦୃଷ୍ଟାନ୍ତ? ଏହା ହେଉଛି ଯମକ। ଅପସନ୍ ଏ। ତାର 46 ଦେଖ, ଉତ୍ପ୍ରେକ୍ଷା ଅଳଙ୍କାରରେ କ'ଣ ହୁଏ? ତାହେଲେ ଏଠି ଅପସନ୍ ବି ହେବ ପ୍ରକୃତ ବସ୍ତୁର ଅପକୃତ ବସ୍ତୁରେ ତର୍ପଣା। ଅପସନ୍ ବି। ତାପରେ 47 ନମ୍ବର ଦେଖ, ଓଡ଼ିଆ ଭାଷାରେ କେଉଁ ପ୍ରକାର ରୂଢ଼ି ଦେଖିବାକୁ ମିଳେ? ଏହା ହେଉଛି ନିରବ ଅର୍ଥ ପ୍ରକାଶକ। ଅପସନ୍ ଡି। ତାପରେ ଦେଖ, 48 ନମ୍ବର ଦେଖ, ଛୁଞ୍ଚି ମାଛି ପରୀକ୍ଷାର ଅର୍ଥ କ'ଣ? ଏହା ହେଉଛି ତନ୍ନ ତନ୍ନ ପରୀକ୍ଷା। ଅପସନ୍ ବି। ତାର 49 ହେଲା, ଓଟ ମୁହଁରେ ଜିରାର ଅର୍ଥ କ'ଣ? ଅଧିକ ଆଶାୟକୁ କମ୍ ମିଳିବା। ଅପସନ୍ ଡି। ତାପରେ 50 ନମ୍ବର ଦେଖ, ଫୁଲ ଯୋଗୁଁ ଗଭା, ପଣ୍ଡିତ ଯୋଗୁଁ ସଭା, ବକ୍ତବ୍ୟଟି କେଉଁ ଅର୍ଥ ପ୍ରକାଶକ? ତାହେଲେ ଏଠାରେ ଉଭୟ ଶୋଭାବର୍ଦ୍ଧକ। ଅପସନ୍ ଏ। ଯେଉଁ 50 ନମ୍ବର ହେଲା, ପିଲାମାନେ ଯଦି ଅନ୍ୟ ସେଟ୍ରେ କିଏ ଅଛ ବି ସି ଡି, ତେବେ କୋଶ୍ଚିନ୍ ପ୍ରାୟତଃ ସମାନ ଅଛି, କେବଳ ନମ୍ବର ଅଲଗା ଅଛି, ତାକୁ ମିଳେଇ ନେବ। କେଉଁମାନେ କେତେ ମାର୍କ କମେଣ୍ଟରେ ଜଣାଇବ। ରହୁଛି।
ଜୟ ଜଗନ୍ନାଥ।